ଆଜି ଦେଖମା +3 ଅନଲାଇନ୍ ଆଡମିସନ୍ କରବାର୍ ଲାଗି ଆପଣ କେନ୍ତା କରି ଇଣ୍ଟିମେସନ୍ ଲେଟର୍ ଡାଉନଲୋଡ୍ କରବେ। ପହଲା ଗୁଗୁଲ୍ କ୍ରୋମ୍କେ ଯିବେ, ଗୁଗୁଲ୍ କ୍ରୋମ୍ରେ ସାମ୍ସ ଓଡ଼ିଶା ଟାଇପ୍ କରବେ। ସାମ୍ସ ଓଡ଼ିଶା ଟାଇପ୍ କଲା ପରେ ପହଲା ଲିଙ୍କ୍ ଆସବା। ଲିଙ୍କ୍କେ ଗଲା ପରେ ହେନ ଦେଖିବେ +3 ଡିଗ୍ରୀ ଥିବା, ସେ ପୋର୍ଟାଲ୍ ଓପନ୍ ହେବା। ପୋର୍ଟାଲ୍ ଓପନ୍ ହେଲା ପରେ ଷ୍ଟୁଡେଣ୍ଟ ଲଗଇନ୍କେ ଯିବେ। ଷ୍ଟୁଡେଣ୍ଟ ଲଗଇନ୍କେ ଗଲା ପରେ ଦେଖିବେ ଗୁଟେ ଟ୍ୟାବ୍ଟେ ଓପନ୍ ହେବା, ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ ଥିବା। ତ ଫାର୍ଷ୍ଟ ଇୟର୍ରେ ଆପଣଙ୍କର ରେଡ଼ିଓ ବଟନ୍ରେ କ୍ଲିକ୍ କରିବେ। ତାପରେ ଆପଣଙ୍କର ଯେନ୍ ମୋବାଇଲ୍ ନମ୍ବର ରହୁଛେ, ସେ ମୋବାଇଲ୍ ନମ୍ବରଟା ସେନ ଦେବେ। ଆଉ ଇଟା ତ ଆଡମିସନ୍ ଷ୍ଟାର୍ଟ ହେଇଛେ ଫାର୍ଷ୍ଟ ଫେଜ୍ର। ତ ପହଲା ଚେକ୍ କରବେ ଇଣ୍ଟିମେସନ୍ ଲେଟର୍, କେନ୍ କଲେଜ୍ ଆପଣ ସିଲେକ୍ଟ ହେଇଛନ୍, ତାର୍ ସ୍ଲାଇଡ୍ କରବେ, ଫ୍ରିଜ୍ କରବେ କି ଫ୍ଲୋଟ୍ କରବେ। ତାପରେ ଆପଣଙ୍କର ପେ କଲା ପରେ ଇଣ୍ଟିମେସନ୍ ଲେଟର୍ଟା ଡାଉନଲୋଡ୍ ହେସି। ପହଲା ମୋବାଇଲ୍ ନମ୍ବରଟା ଇନ ଫିଲ୍ଅପ୍ କରବେ, ଯେନ୍ଟା ଆପଣ ଅନଲାଇନ୍ କରିଥିଲେ ଯେନ୍ ନମ୍ବରରେ, ସେ ନମ୍ବର ଆପଣ ଟାଇପ୍ କରବେ। ଟାଇପ୍ କଲା ପରେ ଆପଣଙ୍କର ପାସୱାର୍ଡ଼ ଯେନ୍ଟା ଥିବା, ପାସୱାର୍ଡ଼କେ ଟାଇପ୍ କରବେ। ପାସୱାର୍ଡ଼ ଟାଇପ୍ କଲା ପରେ ନେକ୍ସଟ ଆସବା କ୍ୟାପଚା। ତଲେ ଦେଖୁନ୍, କ୍ୟାପଚା ଥିବା। କ୍ୟାପଚା ଦେଲା ପରେ ସାଇନ୍ ଇନ୍ରେ କ୍ଲିକ୍ କଲା ପରେ ଆପଣଙ୍କର ପ୍ରୋଫାଇଲ୍ଟା ଓପନ୍ ହେବା। ଲେଫ୍ଟ ସାଇଡ଼୍ରେ application form, payment history, CAP print ଆଉ ଇଣ୍ଟିମେସନ୍ ଲେଟର୍ ଅଛି। ତ ଯେତେବେଲେ ଇଣ୍ଟିମେସନ୍ ଲେଟର୍ରେ କ୍ଲିକ୍ କରବେ, ଯେନ୍ ଯେନ୍ ଅପସନ୍ କଲେଜ୍ ମାନେ ଆପ୍ଲାଏ କରିଥିଲେ, ସେଟା ଶୋ ହେଇଯିବା। ତ ସପୋଜ୍ ଧରି ନଉନ୍, ଇହାଦେ ଆପଣ ଗୁଟେ କଲେଜ୍ ଫାର୍ଷ୍ଟ ଅପସନ୍ ଦେଇଥିଲେ, ସେ କଲେଜରେ ନି ପାଇଲେ, ସେକେଣ୍ଡରେ ନି ପାଇଲେ, ଆଉ 3 ନମ୍ବର କଲେଜରେ ତାର୍ କଟ୍ ଅଫ୍ ହିସାବେ ପାଇଛନ୍। ତ ସେ କଲେଜକେ କାଣା କରବାର୍ ଅଛି ଏବେ ଦେଖୁନ୍। ଫ୍ରିଜ୍ ଯଦି କରିଦେବେ, ସେ କଲେଜଟା ଆପଣଙ୍କୁ ପସନ୍ଦ ଅଛେ, ସେନ ଆପଣ ଫିଜ୍ ବୁଝେଇକିରି ସେନ ଆଡମିସନ୍ କରିକିରି ପଢ଼ବାର୍ ଲାଗି ଚାହୁଁଛନ୍, ସେ ଫ୍ରିଜ୍ କରିବେ। କିନ୍ତୁ ଯଦି ସ୍ଲାଇଡ୍ କରିଦେବେ, ସ୍ଲାଇଡ୍ କଲେ କାଣା ହେବା? ଆପଣ ହେ କଲେଜରେ ଆଡମିସନ୍ ଏବେ କରିବେ, କିନ୍ତୁ ପଛେ ତାର୍ ଉପରର୍ କଲେଜକେ ଯାଇପାରବେ। ଯେନ୍ଟାକି ଇହାଦେ କଲେଜର ନାଁ ଅଛି ପଞ୍ଚାୟତ ସମିତି ଡିଗ୍ରୀ କଲେଜ ଘସିଏନ୍, ତାର୍ ଉପରେ ଅଛି ଜବାହରଲାଲ କଲେଜ ପାଟନାଗଡ଼। ତ ଏବେ କାଣା କରିବେ? ସ୍ଲାଇଡ୍ କରିବେ। ସ୍ଲାଇଡ୍ କଲେ ଯେନ୍ଟା ଆପଣଙ୍କର ରେଜିଷ୍ଟର ମୋବାଇଲ୍ ନମ୍ବର ଥିବା, ସେନକେ ଗୋଟେ ଫେର୍ OTPଟେ ଯିବା। ବୋଲେ ସ୍ଲାଇଡ୍ରେ କ୍ଲିକ୍ କରୁଛନ୍, ଆଉ ଗୋଟେ ଇମ୍ପୋର୍ଟାଣ୍ଟ ନୋଟିସ୍ ୱିଣ୍ଡୋଟେ ଆସବା। ଏନ ଆପଣଙ୍କୁ କନଫର୍ମ ପଚରାବା ଯେ ଆପଣ ଯେନ୍ ଅପସନ୍କେ ଯାଉଛନ୍, ସେଟା କନଫର୍ମ। କନଫର୍ମ କଲା ପରେ ଫେର୍ ଗୋଟେ OTPଟେ ଯିବା ମୋବାଇଲକେ, OTP ଦେବେ, କିମ୍ବା ଇମେଲ୍କେ ବି, ଯେନ୍ଟା ରେଜିଷ୍ଟର ଇମେଲ୍ ଥିବା, ଇମେଲ୍କେ ବି ଯିବା। ସେ OTP ଇନ ଆପଣ ଟାଇପ୍ କରିବେ। ଟାଇପ୍ କଲା ପରେ ଆପଣଙ୍କ ଟାଇମ୍ ଦେଖୁନ୍, 4 ମିନିଟ୍ 42 ସେକେଣ୍ଡ, 4 ମିନିଟ୍ 59 ସେକେଣ୍ଡ ରହେସି, 5 ମିନିଟ୍ ରହେସି। ତ OTP ଦେଲା ପରେ ଭ୍ୟାଲିଡେଟ୍ରେ କ୍ଲିକ୍ କରିବେ। ଯଦି OTP ନି ଆସଲା, ରିସେଣ୍ଡ କରା ପଡ଼ବା। ଆଉ ଭ୍ୟାଲିଡେଟ୍ ହେଲା ପରେ ଭ୍ୟାଲିଡେଟ୍ ସକ୍ସେସଫୁଲ୍ ବୋଲି ଲେଖବା, ମେସେଜଟେ ଆସବା। ଆପଣଙ୍କର ପେମେଣ୍ଟ ୱିଣ୍ଡୋଟା ଓପନ୍ ହେବା। ଯେନ୍ ଜାଗାରେ ଫ୍ରିଜ୍ କି ସ୍ଲାଇଡ୍ ଲେଖା ହଉଥିଲା, ସେନ ହେତେ ପେ ନାଉ ଲେଖା ହେଲା। ତ ପେ ନାଉରେ କ୍ଲିକ୍ କରିବେ। ପେ ନାଉ କଲେ ଆପଣଙ୍କର ନେକ୍ସଟ ଫେର୍ ଗୋଟେ ୱିଣ୍ଡୋ ଆସବା, ସେଟା ସିଧା ଆପଣଙ୍କର ବ୍ୟାଙ୍କକେ ରିଡାଇରେକ୍ଟ ହେଇଯିବା। ଆପଣଙ୍କର HDFC bank ରହେଲା, ଏକ୍ସିସ୍ ବ୍ୟାଙ୍କ, SBI ଇ-ପେର ଅପସନ୍ ମାନେ ରହୁଛେ। ତ ସେ ଭିତରୁ ଆପଣ କାଣା କରିବେ? SBI ଇ-ପେକେ ଗଲା ପରେ ପ୍ରୋସିଡ଼୍ରେ କ୍ଲିକ୍ କରିବେ। ପ୍ରୋସିଡ଼୍ରେ କ୍ଲିକ୍ କଲେ ଦେଖୁନ୍, ଫେର୍ ଗୁଟେ ବଟନ୍ଟେ ଆସଲା, I accept term and condition ଅଛେ, କ୍ଲିକ୍ କରିବେ। ଇନ ଯେନ୍ କଲେଜରେ ଆପଣ ସିଟ୍ ପାଇଛନ୍, ସେ କେତେ ଟଙ୍କା ପେ କରବାର୍ ଅଛି, ସେ ଫିସ୍ଟା ପଲେଇ ଆସବା। ତାପରେ ନେକ୍ସଟ ଅନଲାଇନ୍ ପେମେଣ୍ଟ କରିବେ। ଅନଲାଇନ୍ ପେମେଣ୍ଟ କଲା ପରେ ଆପଣଙ୍କର ଅପସନ୍ ରହିଛି credit card, debit card, net banking କରିବେ, UPI କରିବେ, ଏ ସବୁ ଅପସନ୍ ରହେବା। ତାପରେ ପେମେଣ୍ଟ କରି ସାରିଲା ପରେ ଆପଣଙ୍କର ଅଟୋମେଟିକ୍ ଇନ ଇଣ୍ଟିମେସନ୍ ଲେଟର୍ ଡାଉନଲୋଡ୍ ହେଇଯିବା। ତ ଇଣ୍ଟିମେସନ୍ ଲେଟର୍ରେ ଯେନ୍ ଡେଟ୍ ଥିବା, ସେ ଡେଟ୍ ସାଙ୍ଗେ ଆପଣ ଯାଇକିରି ସେ କଲେଜରେ। ତ ଇଟା ଥିଲା ଇଣ୍ଟିମେସନ୍ ଡାଉନଲୋଡ୍ କରବାର ପ୍ରୋସିଜର୍। ଆପଣ ଦେଖିଦଉନ୍, ନିଜେ ମୋବାଇଲରେ ବି ହେଇପାରବା କିମ୍ବା ଯେକୌଣସି ଅନଲାଇନ୍ ସେଣ୍ଟରକେ ଯାଇକରି ବି କରବେ। ଲାଷ୍ଟ ଡେଟ୍ ରହୁଛେ 25 ଜୁନ୍ 2026, 4 ବଜେ ତକ୍ ଆପଣ ଫ୍ରିଜ୍, ଫ୍ଲୋଟ୍, ସ୍ଲାଇଡ୍ କରିକରି ପେମେଣ୍ଟ କରିପାରବେ।